ຕຣຸດສາກົນກະສຳລານ, ຕຣຸດສົງການກະຟິນ, ຕຣຸດຈີນກະມ່ວນຫຼາກລ້ວນວັດທະນະທຳ. ມື້ນີ້ຄູນົນຊິພາໄປຊົມບັນຍາກາດໂຄງການຈັດການຮຽນຮູ້ພາສາ ແລະ ວັດທະນະທຳຈີນ ຂອງວິທະຍາໄລອາຊີວະສຶກສາອຸດອນທານີ, ຈັດໂດຍພະແນກວິຊາພາສາຕ່າງປະເທດ, ທຸລະກິດ, ບໍລິການ, ເຊິ່ງກະເປັນກິດຈະກຳພັດທະນາຜູ້ຮຽນໃຫ້ນັກຮຽນນັກສຶກສາໄດ້ສະແດງອອກເຊີງສ້າງສັນ. ໃນງານກະມີພິທີເປີດໂດຍທ່ານຜູ້ອຳນວຍການ ມະນັດສະນັນ ຣາຕີວາງ. ຫຼັງຈາກນັ້ນກະມີຊຸດການສະແດງສະຫຼັບສັບປ່ຽນໄປມາກັບການຕອບບັນຫາພາສາຈີນ ກ່ຽວກັບວັນຕຣຸດຈີນນີ້ລະຄັບ. ເດັກນ້ອຍນັກຮຽນກະເກັ່ງຫຼາຍ, ຕອບຄຳຖາມໄດ້ຂະໜາດເປັນພາສາທີສາມເດ້ຄັບ. ເພາະວ່າພາສາແມ່ຂອງເຮົາກະຄືພາສາໄທ, ພາສາທີສອງກະຄືພາສາອັງກິດ, ພາສາທີສາມ ເຊິ່ງຖືວ່າເປັນປະເທດມະຫາອຳນາດ ກຳລັງເຂົ້າມາມີບົດບາດໃນສາກົນ. ຄັນແມ່ນສະໄໝຄູນົນເປັນເດັກນ້ອຍ ກະຊິບໍ່ຄ່ອຍມີວັນຕຣຸດຈີນໃນໂຮງຮຽນດອກຄັບ, ຊິເປັນວັນຄຣິສມາດ ແລະກະປີໃໝ່ເປັນສ່ວນຫຼາຍ. ແຕ່ວ່າໃນຍຸກຊຸມື້ນີ້ ເທິງພາສາ, ວັດທະນະທຳ ແລ້ວກະເທັກໂນໂລຢີສະໄໝໃໝ່ໆ ຈາກປະເທດຈີນກຳລັງໄຫຼເຂົ້າມາໃນໄທມາກຍິ່ງຂຶ້ນ. ເຮົາເອງກະຕ້ອງສຶກສາຮຽນຮູ້ເພື່ອຮັບມືກັບຄວາມປ່ຽນແປງທີ່ຊິເກີດຂຶ້ນໃນອະນາຄົດ. ແລະໃນປະເທດຂອງເຮົາກະມີຄົນໄທເຊື້ອສາຍຈີນຍ້າຍມາຈາກແຜ່ນດິນໃຫຍ່ມາລົງຫຼັກປັກຖານແບບເສື່ອຜືນໝອນໃບ ຈົນກາຍເປັນເຈົ້າສັວຍິ່ງໃຫຍ່ ສ້າງບ້ານແປງເມືອງມາຕາມລຳດັບ. ເຊິ່ງຫຼາຍຄົນກະມັກຊິໄດ້ຍິນຄະຕິທຳຂໍ້ຄິດຈາກພີ່ນ້ອງຄົນໄທເຊື້ອສາຍຈີນ, ບໍ່ວ່າຊິເປັນເລື່ອງການຂະຫຍັນທຳມາຫາກິນ, ປະຢັດ, ມັດທະຍັດ ແລະກະຄວາມຊື່ສັດສຸດຈະລິດ. ຈົນມີຜະຫຍາບົດໜຶ່ງທີ່ຄົນໂບລານອີສານກ່າວໄວ້ວ່າ ໄທຊື້ເຫຼັກ ເຈັກຊື້ດິນ, ຄົນໄທມັກຊື້ລົດຊື້ລາ, ແຕ່ວ່າຄົນຈີນນີ້ມັກຊື້ທີ່ດິນຄັບ. ແລະທຸກຄົນກະຮູ້ ແລະເຂົ້າໃຈຕົງກັນວ່າທີ່ດິນມັກເພີ່ມມູນລະຄ່າ, ສ່ວນລົດລາກະລົດຕາມຊື່ນັ້ນແຫຼະຄັບ. ແລ້ວກະການທີ່ຄູນົນໄດ້ມາຮ່ວມງານມື້ນີ້ ຍັງໄດ້ຊົມລະຄອນປະຫວັດເລື່ອງລາວຄວາມເປັນມາຂອງຕຣຸດຈີນພ້ອມຄັບ. ສະໜຸກສະໜານມ່ວນຊື່ນໂຮແຊວ, ເດັກນ້ອຍກະເກັ່ງໆ. ແນມເຫັນນ້ອງໆນັກຮຽນນັກສຶກສາຢູ່ນີ້ຫຼາຍຄົນຕຽມໂຕຊິໄປຮຽນຢູ່ເມືອງຈີນເດ້ຄັບ, ເພາະວ່າວິໄລຄູນົນນີ້ເຮັດຄວາມຮ່ວມມືກັບປະເທດຈີນ. ຜູ້ໃດສົນໃຈເລື່ອງພາສາ ບໍ່ວ່າຊິເປັນພາສາອັງກິດ ຫຼື ຈີນ ມາຮຽນສາຂາພາສາຕ່າງປະເທດ, ທຸລະກິດ, ບໍລິການ ທີ່ອາຊີວະອຸດອນໄດ້ເດີຄັບເດີ.